ຂົ້ານຳກັນເດີພີ່ນ້ອງເດີ. ໂອ້ ມື້ນີ້ກໍເຂົ້າມັນໄກ່ ອະລ່ອຍໄໝຄັບ? ແຊບບໍ່? ເຂົ້າມັນໄກ່ແຊບບໍ່? ແຊບໆ. ວ້າ ນີ້ແຫຼະຂອງແຊບ. ຄັກໆເດີ ຄັກໆເດີ. ມື້ນີ້ມີເຂົ້າມັນໄກ່ເດີພີ່ນ້ອງ. ໂອ້ ມາອີກແລ້ວ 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 ມາອີກແລ້ວ. ເປັນຈັ່ງໃດມື້ນີ້ໄປທ່ຽວເກາະຮາວາຍ ເປັນຈັ່ງໃດ? ໂອ້ ມ່ວນຫຼາຍ ມ່ວນຫຼາຍ ປຽກໝົດເລີຍ. ເກາະຮາວາຍ ເປັນຈັ່ງໃດ? ບໍ່ໄດ້ເອົາໝາກພ້າວມາຝາກບໍ່? ບໍ່ ບໍ່ ຊ່ວງນີ້ມັນ ອາກາດມັນຮ້ອນ ບໍ່ຢາກຂຶ້ນ. ສະແດງຫົວໜ້າເຮົາມື້ນີ້ລາຍດອກໄມ້ ລາຍໃບຊາມື້ນີ້. ຜູ້ບ່າວລາຍດອກໄມ້. ເປັນຈັ່ງໃດມື້ນີ້ ເປັນຈັ່ງໃດມື້ນີ້? ແຊບຫຼາຍພີ່ນ້ອງເອີຍ. ຄືນຸ່ງເສື້ອອັນນີ້ມາ? ເສື້ອອື່ນບໍ່ໄດ້ຊັກກໍເລີຍໃສ່. ໂອ້ ເຄື່ອງມັນແຫ້ງ ເຄື່ອງມັນແຫ້ງ. ຂໍເງິນຊື້ແຖວກັບນ້ຳຢາປັບຜ້ານຸ່ມແດ່ ຊິໄປຊັກເຄື່ອງ. ເບິ່ງ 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 ເບິ່ງຄັກໆ ເບິ່ງມັນໃບຫຍັງ ໃບມັນຕົ້ນຫຼືໃບຊາ? ໃສ່ເສື້ອຫັ້ນນະ ລາຍເສື້ອຫຍັງ ໃບຊາຫຼືໃບມັນຕົ້ນ? ຮັບປະທານອາຫານທ່ຽງດ້ວຍກັນຄັບພີ່ນ້ອງ. ກິນເຂົ້ານຳກັນເດີພີ່ນ້ອງເດີ. ນີ້ພີ່ນ້ອງຫຼາຍຄົນມື້ນີ້ ຢູ່ທີ່ຄຣິສຕະຈັກເຈເນສາເລັດນະຄັບພີ່ນ້ອງ ຄຣິສຕະຈັກເຈເນສາເລັດໜອງຄາຍນະຄັບ. ໃຄທີ່ເຫັນຄລິບນີ້ກໍເຂົ້າມາ ມາເບິ່ງໃຫ້ຂ້ອຍແດ່ເດີ. ຕອນນີ້ເຮົາກໍມີດາລາມາຈາກລາວ. ຕື່ມເຂົ້າເຂົາ ມາ ມາ ເວົ້າຫຼາຍຢ່າຫ່າງ ກິນເຂົ້າກັນພີ່ນ້ອງ. ເຂົາຊິກິນເຊົ້າໝົດແລ້ວ.